နရီဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနေ့ 2025 ခုနှစ် မေလ 28 ရက်နေ့ ဗုဒ္ဓဟူးနေ့ ညစပါး 8 နာရီအချိန်မှာ နရီဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းတို့ခင်က တာဝန်ယူတင်ဆက်ပီးလာဖို့ ဖြစ်ပါရေ။ ဒီနေ့မှာ နားစွင့်ကြရဖို့ သတင်းတိကတော့ခါ ကျောက်ဖြူမြို့အနားမှာ ဖြစ်ပွားနေရေ တိုက်ပွဲတိကြောင့် သာမန်တရုတ်ဝန်ထမ်းတိ ထွက်ပြေးတိမ်းရှောင်စွာတိ ရှိနေရေဆိုရေ သတင်း၊ နယ်ရီကန်စခန်းအနားမှာ ဖြစ်ပွားနေရေ တိုက်ပွဲအတွက် စစ်ကောင်စီဖက်က အကျအဆုံးတိနဲ့ နောက်ဆုတ်ထွက်ပြေးလာရေဆိုရေ သတင်းနဲ့ ဘင်္ဂလားပင်လယ်အော်မှာ ဖြစ်နေရေ လေဖိအားနည်းရပ်ဝန်းစွာ နောက် 24 နာရီအတွက် မုန်တိုင်းငယ်အဖြစ်ကို ရောက်ရှိနိုင်ဖို့လို့ မိုးဇလက ခန့်မှန်းလိုက်တေဆိုရေ သတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ကျောက်ဖြူမြို့နယ်မှာ ဖြစ်ပွားနေရေ တိုက်ပွဲတိစွာ တရထပ်တရ ပြင်းထန်လာရေအတွက်နဲ့ သာမန်တရုတ်ဝန်ထမ်းတိစွာ အခုရက်ပိုင်းအတွင်း ထွက်ပြေးတိမ်းရှောင်စွာတိ ရှိနေရေလို့ သတင်းရရှိပါရေ။ ကျောက်ဖြူမြို့နယ် ကုန်းရွှေတိုက်နယ် မလကျွန်းဧရိယာဝန်းကျင်က တရုတ်စီမံကိန်းဧရိယာအနားမှာပါ တိုက်ပွဲဖြစ်ပွားလာနေရေအတွက်နဲ့ စစ်ကောင်စီက ရုံးနေရာတိမှာ လုံခြုံရေးယူရေပုံစံနဲ့ အင်အားဖြည့်တင်းထားပြီး ရုံးစက်ရုံအနားဝန်းကျင်မှာ ပစ်ခတ်မှုတချို့ ဖြစ်ပွားနေရေလို့ သိရပါရေ။ ယင်းအတွက်နဲ့ စက်ရုံက တရုတ်လုပ်သားတိနဲ့ မြန်မာလုပ်သားတိစွာ မေလ 26 ရက်နေ့ကနေစလို့ ထွက်ပြေးတိမ်းရှောင်နေကြစွာ ဖြစ်တေလို့ စိုက်ရေးသတင်းမတယောက်က နရီဇရာကို ပြောပါရေ။ တရုတ်ဝန်ထမ်းတချို့စွာ ကျောက်ဖြူသဘာဝဓာတ်ငွေ့နဲ့ ရတနာဆိပ်ကမ်းစီမံကိန်းရှိရေ မဒေးကျွန်းဖက်ကို တိမ်းရှောင်လာခခဲ့ပြီး တရုတ်ဝန်ထမ်းအဂရိပိုင်းတချို့စွာ ရန်ကုန်ကို လေကြောင်းနဲ့ တိမ်းရှောင်လာခခဲ့စွာ ဖြစ်တေလို့ ကျောက်ဖြူမြို့ခံ အမျိုးသမီးတယောက်က နရီဇရာကို ပြောပါရေ။ ကျောက်ဖြူမြို့နယ် ကုန်းရွှေတိုက်နယ်က တရုတ်ဓာတ်အား ဖြန့်ဖြူးရေးနဲ့ စွန့်ပစ်စက်ရုံ OG တိနဲ့ ရုံးဧရိယာအတွင်းက စစ်ကောင်စီနေရာယူထားရေ စခန်းရှိတိနေရာတိကို မေလ 21 ရက်နေ့နဲ့ 23 ရက်နေ့က ကျောက်ဖြူအခြေစိုက် ခမရ 542 နဲ့ ခမရ 543 အပါအဝင် နေပြည်တော်က အင်အားအသိုက်တိ ဖြည့်ပနာ တရုတ်စီမံကိန်းကို အကာအကွယ်ယူပြီး အာရက္ခတပ်တော် AA ကို ခုခံတိုက်ခိုက်နေရေအတွက်နဲ့ တိုက်ပွဲတိစွာ ပြင်းထန်နေရေလို့ သိရပါရေ။ လက်ရှိ ကျောက်ဖြူမြို့နယ်ထဲမှာ ဖြစ်ပွားနေရေ တိုက်ပွဲတိအတွင်းမှာ တရုတ်စစ်သား အယောက် 20 လောက်စွာ ဒရုန်းတိကို သူတို့ကိုယ်တိုင် ကိုင်တွယ်ထိန်းချုပ်မောင်းနှင်ပြီး စစ်ကောင်စီဖက်ကနေလို့ ဝင်ရောက်တိုက်ခိုက်ပေးနေရေလို့ သတင်းတိ ကျယ်ကျယ်ပြန့်ပြန့် ထွက်ပေါ်နေပါရေ။ နောက်သတင်းတပုဒ်ကတော့ခါ အမ်းမြို့နယ်နဲ့ မကွေးတိုင်း ပဒဲမြို့ကို ဆက်သွယ်ထားရေ ရိုးလမ်းထက်က နယ်ရီကန်အနားတဝိုက်မှာ ဖြစ်ပွားနေရေ တိုက်ပွဲအတွင်း စစ်ကောင်စီဖက်က အကျအဆုံးတိနဲ့ နောက်ဆုတ်ထွက်ပြေးနေရရေလို့ သတင်းရရှိပါရေ။ နယ်ရီကန်စခန်းအနားတဝိုက်ကို စစ်ကြောင်းထိုးပနာ ထိုးစစ်တက်ပြီး နေရာယူထားရေ စစ်ကောင်စီစစ်ကြောင်းအပါအဝင် နောက်တန်းကနေလို့ ဒရုန်းတိ၊ လက်နက်ပိုက်ကူတိ ပီနေရေ လက်နက်တပ်ဖွဲ့တိနဲ့ အာရက္ခတပ်တော်တို့ လက်ရှိဖြစ်ပွားနေရေ တိုက်ပွဲအတွင်း စစ်ကောင်စီဖက်က အကျအဆုံးတိနဲ့ နောက်ဆုတ်ထွက်ပြေးနေရရေလို့ အမ်းဒေသခံ စိုက်ရေးသတင်းမတယောက်က ပြောပါရေ။ စစ်ကောင်စီဖက်က သူတို့အခိုင်အမာ စခန်းချနေရာယူထားရေ ရိုးထက်က လိုင်၊ ဂုတ်ကရိနဲ့ ပဇီ စရေ ကျေးရွာတိကို နောက်ဆုတ်ထွက်ပြေးလာခဲ့စွာ ဖြစ်တေလို့ သူက ပြောပါရေ။ နယ်ရီကန်အနားကို စစ်ကောင်စီဖက်က ထိုးစစ်ဆင်လာရေအတွက် AA နဲ့ တိုက်ပွဲဖြစ်နေစွာရေ 4 ရက်လောက် ကြာနေပြီဖြစ်ပြီး စစ်ကောင်စီဖက်က ဒရုန်း၊ လက်နက်တိနဲ့ AA ရှိနေရေ နေရာတိကို မှန်းဆပနာ တရစပ်ဗုံးကြဲတိုက်ခိုက်နေရေလို့ မြေပြင်စိုက်ရေးသတင်းမတယောက်က နရီဇရာကို ပြောပါရေ။ ယင်းအပြင် စစ်ကောင်စီက အပစ်ရပ်ကာလကို အခွင့်ကောင်းယူပနာ နယ်ရီကန်အနားတဝိုက်မှာ ကားကင်းစခန်းအသိုက်တိ၊ ကတုတ်ကျင်းတိ၊ အထိုင်စခန်းရှိတိကို တိုးချဲ့တည်ဆောက်ခပြီး လက်နက်ရိက္ခာတိလည်း ဖြည့်တင်းထားရေအတွက်နဲ့ အခုပိုင် ထိုးစစ်စစ်ကြောင်းတိ တက်ပနာ AA ကို ခုခံတိုက်ခိုက်နိုင်စွာ ဖြစ်တေလို့ မြေပြင်သတင်းမတိက ပြောပါရေ။ အမ်း ပဒဲလမ်းထက်က နယ်ရီကန်အနားတိုက်ပွဲကို တပ်မ 99 က ဗိုလ်မှူးချုပ်နိုင်ဝင်း ဦးဆောင်ရေ အဖွဲ့အပါအဝင် ပြည်သူ့စစ်မှုထမ်း၊ မကွေးကာကွယ်ရေးပစ္စည်းစက်ရုံ ကပစ၊ ဆုံကုန်းအမြောက်တပ်က စစ်ကောင်စီတပ်သား အင်အားအလုံးအရင်းနဲ့ ထိုးစစ်ဆင်တိုက်ခိုက်နေစွာ ဖြစ်ပါရေ။ အရသတင်းတပုဒ်ကတော့ခါ ဘင်္ဂလားပင်လယ်အော်မှာ ဖြစ်ပေါ်နေရေ လေဖိအားနည်းရပ်ဝန်းစွာ နောက် 24 နာရီအတွင်း မုန်တိုင်းငယ်အဖြစ်ကို ရောက်ရှိနိုင်ရေလို့ မိုးလေဝသနဲ့ ဇလဗေဒညွှန်ကြားမှုဦးစီးဌာနက သတင်းထုတ်ပြန်လိုက်ပါရေ။ ဒီနေ့ မေလ 28 ရက်နေ့ မိုးထ 10 နာရီခွဲအချိန် တိုင်းထွာချက်တိအရ ဘင်္ဂလားပင်လယ်အော် အနောက်မြောက်ပိုင်း အိန္ဒိယနိုင်ငံ ဩရိဿပြည်နယ် ကမ်းလွန်မှာ ဖြိုက်ပေါ်နေရေ လေဖိအားနည်းရပ်ဝန်းစွာ ပိုလို့ အားကောင်းလာပနာ် အားကောင်းရေ လေဖိအားနည်းရပ်ဝန်း အဖြစ်ကို ရောက်ရှိခပျာယ်လို့ မိုးဇလ၏ ဒေနေ့ မိုးထား 11 နာရီအချိန် ထုတ်ပြန်ချက်မှာ ဖော်ပြထားပါရေ။ ယွန်းအားကောင်းရေ လေဖိအားနည်းရပ်ဝန်းစွာ မြောက်ဖက်ကို ဖြတ်ညှပ်စွာ ရွေ့လျားနိုင်ပြီးကေ ပိုလို့ အားကောင်းလာနိုင်ပနာ် နောက် 24 နာရီအတွင်း မုန်တိုင်းငယ်အဖြစ်ကို ရောက်ရှိနိုင်ရေလို့ ခန့်မှန်းရပါရေလို့ ထုတ်ပြန်ချက်မှာ ဖော်ပြထားပါရေ။ ယွန်းအားကောင်းရေ လေဖိအားနည်းရပ်ဝန်းစွာ စစ်တွေမြို့၏ အနောက်အနောက်တောင်ဖက် 268 မိုင်အကွာမှာ တည်ရှိနေပြီးကေ လွန်ခရေ 6 နာရီအတွင်း မြောက်ဖက်ကို ရွေ့လျားခရေလို့ မိုးဇလပညာရှင် ဦးဝင်းနိုင်၏ လူမှုကွန်ရက်စာမျက်နှာမှာ ဒေနေ့ခါ ရေးသားဖော်ပြထားပါရေ။ လက်ရှိမှာ ယွန်းအားကောင်းရေ လေဖိအားနည်းရပ်ဝန်း၏ အရှိန်ကြောင့် စစ်တွေ၊ ပေါက်တော၊ ရသေ့တောင်၊ ပုဏ္ဏားကျွန်း၊ ကျောက်တော်မြို့နယ်တို့ အပါအဝင် ရခိုင်ကမ်းရိုးတန်းဒေသတိမှာ မိုးကြီးနေရေလို့ ဒေသခံတိက ပြောပါရေ။ ယွန်းအားကောင်းရေ လေဖိအားနည်းရပ်ဝန်းစွာ မညက မေလ 27 ရက်နေ့ကနေစလို့ ဘင်္ဂလားပင်လယ်အော် အနောက်မြောက်ပိုင်း အိန္ဒိယနိုင်ငံ ဩရိဿပြည်နယ် ကမ်းလွန်မှာ လေဖိအားနည်းရပ်ဝန်းအဖြစ် စလို့ ဖြိုက်ပေါ်ခစွာ ဖြစ်ပါရေ။ ယွန်းလေဖိအားနည်းရပ်ဝန်း၏ အရှိန်ကြောင့် ဒေနေ့ကနေ လာဖို့ ဇွန်လ 12 ရက်နေ့အထိ နိုင်ငံအနှံ့မှာ မိုးများနေဖို့လို့လည်း သိရပါရေ။ လက်ရှိ မိုးဦးကာလမှာ ဘင်္ဂလားပင်လယ်အော်အတွင်း လေဖိအားနည်းရပ်ဝန်း သုံးခေါက် ဖြိုက်ပေါ်နိုင်ပြီးကေ တစ်ခေါက်စွာ ပိုလို့ အားကောင်းလာပနာ် မုန်တိုင်းငယ်အဖြစ်ကို ရောက်ရှိနိုင်ရေလို့လည်း မိုးဇလ၏ ဧပြီလ 28 ရက်နေ့က ထုတ်ပြန်ချက်မှာ ဖော်ပြထားခပါရေ။ နောက်သတင်းတစ်ပုဒ်ကတော့အခါ အာရက္ခတပ်တော် AA က သိမ်းပိုက်ထားရေ ရခိုင်ပြည်အနောက်ဖက် နယ်စပ်က မောင်တောမြို့ကို စစ်ကောင်စီ ဂျက်တိုက်လေယာဉ်တိစွာ တစ်ရက်တိမှာ ရှစ်ခေါက်တိတိ ပျံဝဲခခဲ့ရေလို့ သိရပါရေ။ မညက မေလ 27 ရက်နေ့ မိုးထား အာရုံသက်အချိန်လောက်ကနေစလို့ နေခင်းဘက် 2 နာရီကျော်အတွင်းမှာ ရှစ်ခေါက်တိတိ ပျံသန်းခစွာ ဖြစ်တယ်လို့ ဒေသခံတိက ပြောပါရေ။ ဂျက်တိုက်လေယာဉ်တိ ဒီပိုင် မောင်တောမြို့ထဲက ပျံဝဲပြခကေလည်း ဗုံးတော့ခါ မချခလို့ မောင်တောဒေသခံ မွတ်စလင်တစ်ယောက်က နရဉ္ဇရာကို ပြောပါရေ။ ဇာရည်ရွယ်ချက်နဲ့ ဒီပိုင် ပျံပြနေလေ ဆိုစွာကိုတော့ခါ မသိကေလည်း တစ်ရက်တိမှာ ဂျက်နဲ့ ရှစ်ခေါက် လာခစွာကြောင့် ဒေသခံတိ ကောင်းကောင်း စိုးရိမ်နေကြရေလို့ သူက ပြောပါရေ။ ယွန်းအတွက်နဲ့ ဆိုင်မဖွင့်ဘဲ အချစ်တိနဲ့ တစ်မိသားစုလုံး ဗုံးခိုကျင်းထဲမှာ တစ်ရက်လုံး ဝင်လို့ နေခရရေလို့ နောက်ထပ် မောင်တောဒေသခံ ဟိန္ဒူတစ်ယောက်က ပြောပါရေ။ စစ်ကောင်စီ ဂျက်တိုက်လေယာဉ်တိစွာ မောင်တောမြို့နယ် မြောက်ပိုင်း၊ တောင်ပိုင်းနဲ့ မြို့ထဲနားကိုပါ မေလ 15 ရက်နေ့ကနေ မေလ 20 ရက်နေ့အထိ နေ့တိုင်းရက်ဆက် ပျံဝဲခသေးရေလို့လည်း ဒေသခံတိက ပြောခဲ့ပါရေ။ ပြီးခရေ မတ်လအတွင်းကခါလည်း စစ်ကောင်စီ ကင်းထောက်ဒရုန်းတစ်စီးစွာ မောင်တောမြို့ထဲနဲ့ အနားက နေရာတိကို တစ်ရက်မှာ မိုးထား တစ်ခေါက် ညတစ်ခေါက်စီ လေးရက်တိတိ ပျံသန်းကင်းထောက်စွာတိ လုပ်ခသေးရေလို့ ဆိုခဲ့ပါရေ။ ယွန်းနောက်ပိုင်းမှာလည်း စစ်ကောင်စီစွာ မောင်တောဒေသကို မကြာမကြာဆိုရေပိုင် လေကြောင်းကနေ ဗုံးကြဲစွာနဲ့ ကင်းထောက်ဒရုန်းတိနဲ့ လေပတ်စွာတို့ကို ပြုလုပ်နေရေအတွက်နဲ့ စစ်ဘေးရှောင်အများစု နေရပ်မပြန်နိုင်ခဲ့သည်လို့ ဒေသခံတိက ပြောပါရေ။ မောင်တောမြို့ကို သိမ်းဖို့အတွက် အာရက္ခတပ်တော် AA က ထိုးစစ်ဆင် တိုက်ခိုက်ခရေ အချိန်ကခါလည်း စစ်ကောင်စီ လေကြောင်းတိုက်ခိုက်မှု အကြိမ်ရေစွာ ထောင်နဲ့ချီလို့ ရှိနိုင်ရေလို့လည်း စစ်ရေးလေ့လာရေ လူတိဘက်ကနေ သိရပါရေ။ စစ်ကောင်စီက မေလ 6 ရက်နေ့ကနေ 31 ရက်နေ့အထိ အပစ်အခတ် ရပ်စဲထားရေလို့ ထုတ်ပြန်ကြေညာထားကေလည်း ရခိုင်က ရသေ့တောင်နဲ့ ကျောက်တော်မြို့တို့ကို မေလ 13 ရက်၊ 14 ရက်နဲ့ 15 ရက်နေ့တိကခါ လေကြောင်းကနေ ပေါင် 500 ဗုံးတိအပါအဝင် ကလစတာဗုံးတိနဲ့ ကြဲချခရေအတွက်နဲ့ အရပ်သား အယောက် 20 သေဆုံးခပြီးကေ အယောက် 30 ကျော် ဒဏ်ရာရလာခခဲ့ပါရေ။ မောင်တောမြို့ကိုပါ စစ်ကောင်စီက လေယာဉ်တိ လာလို့ ဝဲပြနေစွာကြောင့် ဒေသခံတိစွာ ရသေ့တောင် ကျောက်တော်တို့မှာပိုင် ဗုံးကြဲချဖို့စွာကို ပိုလို့ ကြောက်လန့်နေခဲ့ပါရေ။ အရာသတင်းပုဒ်ကတော့ခါ မြောက်ဦးမြို့နယ်မှာ မိုးကြိုးပစ်ခံရလို့ အမျိုးသားတစ်ယောက် သေဆုံးလာခရေလို့ သိရပါရေ။ မိုးကြိုးပစ်ခံရလို့ သေဆုံးလာခရေ လူကတော့ခါ မြောက်ဦးမြို့နယ် သပြေကန်ကျေးရွာက အသက် 38 နှစ်အရွယ် ဦးမောင်သန်းမြင့် ဖြစ်ပါရေ။ သူစွာ မေလ 26 ရက်နေ့ ညစဉ်ဘက် 3 နာရီခွဲ အချိန်လောက်က ရွာနားက လယ်ကွင်းပြင်ကို နွားထားဖို့ လာရေအချိန်မှာ မိုးကြိုးပစ်ခံရလို့ ပွဲချင်းပြီး သေဆုံးလာစွာ ဖြစ်တယ်လို့ ဒေသခံတိက ဆိုခဲ့ပါရေ။ ပြီးခရေ မေလ 13 ရက်နေ့ ညစဉ်ပိုင်းကခါလည်း ကျောက်တော်မြို့နယ်က စွန့်ခါရှိ ကျေးရွာမှာ မုၢ်ကျိုးပိုက်ခံရလို့ မုၢ်ကျိုးတားနီရေ အရှင်တစ်ယောက်အပါအဝင် သုံးယောက် သေဆုံးခပြီးကေ အရှင်တစ်ယောက်နှင့် လူငယ်နှစ်ယောက် စုစုပေါင်း သုံးယောက် ဒဏ်ရာရလာထားရေလို့ သိရပါရေ။ ဒေနီတွက် နောက်ဆုံးရရှိထားရေ သတင်တိကို ထုတ်လွှင့်ပြီးခါစောပါ။ နရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပဲ ပြီးဆုံးခပါပျဲ။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနှင့် သောကြာနေ့ ညသဖန်း 8 နာရီအချိန်မှာ ထုတ်လွှင့်ပေးနီစွာ ဖြစ်ပြီးကေ တနင်္ဂနွေနေ့မှာတော့ခါ မွန်းတဘၣ် 7 နာရီမှာ ထုတ်လွှင့်ပေးနီစွာ ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေခွန်တိအထံက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနီပါရေ။ ယွန်န့ၣ် ကိုယ်တောင်းဆိုချင်ရေ တေခွန်ကို နရင်းဇရာ TV News Chat Box မှာ message ပို့ပနာ တောင်းဆိုနိုင်ပါရေ။ နားသတစွန်ခါကဲတီ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကြပါစေလို့ အကြွင်းဦး နရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။